ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ ምን እሊ እንዴ አትሌኮ እግል ዮም ምሴት ዱሉይ ለህለ አክባር ከሰልፍ አርእስ አክባር። ርኢስ ኢሳያስ አፈወርቂ እብ ሞት ርኢስ እማራት ረሳለት ሐዘን ነድአ። በዐል ስልጠት ዕጨይ ወሐይዋናት ከደን ዐቂብ ገማል ዕጨይ ወሐይዋናት ከደን ለአከስስ መሕበር ጎማት ወዳ። መክተብ ዕሙማይ ሕሳባት ኤረትርያ ናይ ከርስ ታሂል ሀባ። ቻይና ምን አውስትራልያ ለአትቀደመት ዲበ ሸክወት ነክረት። ሩስያ እብ ህጁም ሚሳይል አንፋር ዴሽ አትቀተለው። ሩስያ መትሓባር ፊንላንድ ምስል ሕልፍ ኔቶ ትትቃወም። ምን አርእስ አክባር ዲብ ተፋሲሉ። ርኢስ ኢሳያስ አፈወርቂ እብ ሞት ርኢስ እማራት ሼክ ከሊፋ ብን ዛይድ አልናህያን ዮም እብ ስሜት ሸዐብ ወሕኩመት ኤረትርያ ልእከት ሐዘን ነድአ። ርኢስ ኢሳያስ አስክ ዌርሳይ ዐራት አቡደቢ ሼክ መሐመድ ብን ዛይድ አልናህያን ወናይብ ርኢስ ሼክ መሐመድ ብን ራሽድ አልመክቱም እተ ለነድአየ ልእከት ሐዘን እግል ሸዐብ ወሕኩመት እማራት ዐረብ ኤማን ወሰብር ታምና። ምን ሰነት 2004 ርኢስ እማራት ዐረብ አልምተሕደ እንደ ገብአ ከድም ለጸንሐ ሼክ ከሊፋ ብን ዛይድ አልናህያን ዮም 13 ማዮቱ ዲብ 73 ሰነት ዕምሩ እብ ሕማም ለትረሐመ። በዐል ስልጠት ዕጨይ ወሐይዋናት ከደን ዐቂብ ገማል ዕጨይ ወሐይዋናት ከደን ለአከስስ መሕበር ጎማት ዲብ አስመረ ወዳ። መንሱር ዐስማን ዝያድ ተፋሲል ብጎራ። ትፈደሊ መንሱራ። በዐል መዝ ዕጨይ ወሐይዋናት ከደን ደማነት ገማል እብ መዓወነት ወመሻረከት ሕበር እት ሐንቴ ለትብል ሰውራት፣ እብ ደረጀት አቅሊም ምግብ ዲብ ሕፍዘት ገማል ዕጨይ ወሐይዋናት ከደን ለህለ አምር ወመሻረከት እግል ሊዚድ ለሀደፉ መሕበር ጎማት፣ ዮም 13 ማዮ ዲብ ቃዐት እዳረት አቅሊም ምግብ ወዳ። መመቅርሓይ ዕሙማይ አሽቃል ናይለ በዐል መዝ ኮሎኔል ክንፌ ሀብቶም እት ለአስመዐየ ከሊመት፣ ለመሕበር ጎማት አተላላይ ናይላ እብ ደረጀት ወጠን ለገብአ መሕበር ጎማት ክምቱ ዲብ ሸርሕ፣ ፍገሪት ሸቲል እት ሐቴ ኢነት አው ሰነት እንዴ ኢገብእ፣ ዲብ ሰኖታት እንዴ ትከእለላ ለትትረአ ነቲጀት ሽቅል ሰበት ቱ፣ እግል ለትወቀለ ካድም ንስአት መባደረት ሻፍግ ክም ተአትሐዜ አፍሀማ። አግደ አሽቃል መሻረከት ጀሃት፣ በህለት፣ እዳራት፣ ቅዋት ድፋዕ ወአምን፣ ክምሰልሁማ ውዛራት ወብዕዳት መአሰሳት ለከስስ ተውዴሕ ለሀባ ኮሎኔል ክንፌ፣ ለበዝሐ ቀተሪ ወሕዝዐት ድጌ ሰበት አለቡ፣ ሕስር ወዓቅቢት እንዴ ሰአና ሰርት ሰበት ህላ፣ ክማ እት በዲሩ እግል ለአቅብል፣ ለገብአ ሕፍዝ እት ፍዕል እግል ልውዓል ወልትዓወት፣ ዶር እዳሪን ወጀሃት ብዕዳት እግል ልትወቀል አትፋቀዳ። መስኡል ፈርዕ ዐቂብ ገማል ዕጨይ አሰይድ ሙሴ ሮቤል እብ ጀህቱ፣ አግደ አስባብ ሰሪት ዕጨይ ሐቆለ ሸርሐ፣ እግል ጋብሆቱ ወልትባተካ ክም ሐዲስ እግል አግመሎቱ እግል ልግባእ ለወጅብ ወራታት እብ ተፍሲር ቀደማ። መሻርከት እብ ጀህቶም፣ ፈዓልየት ወጠንያይት ፊራሮ ገማል እግል ትደቀብ፣ ፈዛዐት ወዓቅቢት ዲብ ወቀሎት ምስዳራት ትሩድ እግል ልትነሰእ፣ ዔማት ማይ እግል ልትወጀድ፣ ለትሸተለ ዕጨይ መራዐየት ሰኔት እግል ልግባእ እግሉ፣ ክምሰልሁማ፣ መሻረከት መዋጥኒን ዲብ በራምጅ ሕፍዘት ማይ ወትርበት እብ ዓመት፣ ሸቲል ህዬ እብ ፍንቱይ እግል ትትዓወት እግል ትትወሳዕ ትፋነው። መመቅርሓይ ሽቅል እዳረት አቅሊም ምግብ አሰይድ ዘርኢት ተወልደብርሃን እት ለአስመዐያ ናይ መከለሲ ከሊመት፣ ኩሎም ጀሃት ሕኩመት ዲብ ሕፍዘት ማይ ወትርበት እንዴ ረከዘው እግል ልሽቀው፣ መቅደረት ስካን እንዴ ነዘመው ህዬ ሽቅል ሰኒ እግል ልሽቀው አትፋቀዳ። መክተብ ዕሙመይት መሓሰበት ኤረትርያ ዲብ ኩለ ወጠን ምነ ለአሸቅየ መአሰሳት ሕኩመት ለመጽአው ሴዕ አንሳት ለብእቶም 32 መሓስበት አሽቃል ከርስ እት ሽቅሎም ለሰድዮም ተእሂል ሀበዮም። ለምን ዮም 9 እስክ ዮም 13 ማዮ ዲብ መክተብ መርከዚ ለትሀየበ ተእሂል፣ መሓሰበት ማልየት፣ ቃኑን ወንዛም ሕሳባት፣ አታማም አሽቃል እዳረት፣ ንዛም መራቀበት ከርስ፣ ንዛም ሰፋየት ወብሑስ መሓሰበት ፍንቲት ክምሰልሁመ ብዕድ ምስሉ ለገይስ ለከምክም ዐላ። አግደ ሀደፍ ናይለ ተእሂል ዲብ ለትፈናተ መአሰሳት ሕኩመት ዲብ መሓሰበት ከርስ ለሸቁ አንፋር ለዐለ እግሎም ነዋቅስ እግል ልሰይሖ ወደረጀት አምሮም እግል ልወቅሎ ክምሰልቱ ምን መክተብ ዕሙማይት መሓሰበት ኤረትርያ ለአትረከበት ሐብሬ ተፍህም። ዲብ መክተብ ዕሙማይት መሓሰበት ኤረትርያ ሙዲር ዓም ሕሳባት አሰይድ መንግስት ዳኘው እተ ለአስመዐ ከሊመት ካቲመ፣ ለእብ መቅደረት ከርስ ለአዳለ ተእሂል ዶር ወመስኡልየት መሓሰበት ከርስ ለአወዴሕ፣ አምሮም ለወቅል ወወራታቶም ለጠውር ክምሰልቱ ዲብ ሸሬሕ ለመሽተርከት ዲበ ለአርአው ሕስር ሐመዳ። መክተብ ዕሙማይት መሓሰበት ኤረትርያ ምን ሰነት 2016 ለአንበተዩ ተእሂል መሓሰበት እግል ሓምሰይት ኢነቱ ለህይብ ለሀለ ዲብ ገብእ፣ አስክ እለ ህዬ እግል 250 ነፈር ምን መአሰሳት ሕኩመት ክምሰል ሻረከው ዲቡ ተአመረ። እብ መናሰበት 15 ማዮ ወጠንያይት አምዕል ፊራሮ ገማል ዲብ ለትፈናተ ድዋራት አቅሊም ምግብ ወራታት ሸቲል ወሺቀር ዕጨይ ገብእ ሀላ። ዲብ ፈርዕ ሐርስ ወአርድ አቅሊም ምግብ መስኡል ቅስም በዐል ሰልጠት ዕጨይ ወሐይዋናት ከደን አሰይድ አብርሃም ተክሉ እግል ኤሪና እተ ለሀበየ ሐብሬ፣ እዳራት፣ ደረሳ፣ መአሰሳት ሕኩመት፣ መሓብር ወጠን፣ ሸሪካት ወአጅህዘት ብዕድ ምን ዮም 11 እስክ ዮም 15 ማዮ ዲብ ከሳካስ ወመራዐየት ዕጨይ፣ ሸቲል አሽትል ክምሰልሁመ፣ ሽቅየት ወአትሻናይ ሽርዐት ሐዞቶም እግል ሊደው እብ አሳስ ለትቀደመት ሊካ፣ ዮም 13 ማዮ ስካን ለትፈናተያ ድዋራት አስመረ ወደረሰ ካልአይት ደረጀት ለሻረከው ዲበ አሽቃል ኬወ ክምሰል ገአ አከደ። እተ ሐልፈ ሰነት ለአትሸተለ ዕጨይ ወለሀለ ዲበ ሓለት እበ ከስስ እተ ለሀበየ ሐብሬ ህዬ፣ 80 ምእተይት ምን ለትሸተለ አሽትል በህለት ዝያድ ኦሮት ምልዮን አሽትል ክምሰል በቅላ ምኑ ዲብ ለአፍህም፣ መሓብር ወጠን ወመአሰሳት ብዕድ እበ ወድዩ እግሉ ለሀላ መርዒት ለትትሐመድ ፍገሪት ትትርኤ ክምሰል ህሌት ወድሐ። ዲብ ከረም ዮም ዓመት ለልትሸተል ዝያድ 2 ምልዮን ዕጨይ ዲብ ሴዕ መራክዝ ዱሉይ ክምሰል ሀለ ለሐበረ አሰይድ አብርሃም፣ ለበራምጅ እግል ልትዐወት ዲብ ሰለስ ዲብ ብሩር ለህለያ ምዴርያት ወድዋራት አስመረ ርሒብ ወራታት ኬወ ገብእ ክምሰል ሀላመ አከደ። ዮም ዲብ መራክዝ ፍሑስ አቅሊም ምግብ እብ ለገአ ፍሑሳት ላቦራቶሪ ኦሮት መዋጥን ምን ገሉጅ ቫይረስ ኮሮና ክምሰል ረከበ ዲቡ ተአከደ። እብ አሳስ እሊ፣ እብ ዓመት ዐዳድለ ቫይረስ ኮሮና ለረክበዮም መዋጥኒን አስክ እለ ዮም 9745 ባጽሕ ሀላ። 9632 ምን እሎም እንደ ሐየው አስክ መሳክቦም ለሳርሐው፣ 103 ለትወፈው፣ 10 ህዬ ዲብ እስብዳልያት መራዐየት ዓፍየት ገብእ እግሎም ለህሌቶም። ውዛረት ዓፍየት 13 ማዮ ሰነት 2022። ዲብ አቅሊም ምግብ ለሀለ ደገጊት ለሸቀዩ መዓያ ለአሳሱ በራምጃት ነዳፈት ቀነብያት ዲብ አድመኖት እግል ልሽቀው መስኡል ፈርዕ ዓፍየት አቅሊም ምግብ ዶክቶር ምልጌታ ሀይሌ አትፋቀዳ። ዶክቶር ምልጌታ እሊ ለሸርሐ፣ ምዴርያት ጋለ ነፍሒ ወሰረጀቃ ዲበን ለሀለ ደገጊት ዐዲ ሀከፋ ወበለዛ ለሰርገለሁ ወቀይ ሰኒ እግል ለአድሕር፣ እት ዮም 10 ወ12 ማዮ እት ለገብአት መናሰበት ቱ። ዲባ መናሰበት ምን ሰለስ ምዴርያት ምግብ አስክ እለ 31,000 ዓኢላት መትነፈዕት ጼነ ለአለቡ አሽቀት ጋብአት ክምሰል ህለየ ወድሐ። ምዲር ምዴርየት ሰረጀቀ አሰይድ ክፍለማርያም ገብረመስቀል ወመመቅርሓይ ሽቅል ምዴርየት ጋለ ነፍሒ አሰይድ መስፍን ገብረትንሳኤ ዲበ ለአስምዐው ከሊማት፣ ስካን ዐዲ ሀከፋ ወበለዛ እብ ውዛረት ዓፍየት ለተሀየበ ተእሂል ወአትፋዝዖት ዲብ ፍዕል እግል ልውዓል ለአርአዉ ምራድ ዲብ ለሐምዶም፣ ዲብ መስተቅበልመ እብ ለትወቀለ እግል ልሽቀው ዲቡ ወልጠውሩ ትፋና። ዲብ ደንጎበ፣ ምዲር ዓም ፈሬዕ ከደማት እጅትማዕየት አቅሊም ምግብ ኮሎኔል ገብረሐንስ ወልደገርጊስ፣ ድዋር ነዲፍ ዓፍየቱ ለተአከደት መጅተማዕ ሰበት ቱ፣ ሸዐብ ነዳፈት ድዋሩ እግል ለአድምን፣ ሻቂሁ ለሀላ ሸጋብ እግል ለአተላልዩ ትላካ። ታሪክ ደውለትከ ወሸዐብከ እብ ዋጅብ እንደ ፈሀምከ፣ ዲብ ለተሌ አጅያል እግል ዐደዮቱ ዋጅብ ወጠን ክምሰልቱ፣ አንፋር ፖሊስ ታሪኮም እብ ዋጅብ እንደ አመረው፣ እግል ልወሱቁ ወዶሮም እግል ለአበርክቶ ኬትባይ ወባሕስ ታሪክ አሰይድ አለምሰገድ ተስፋይ ሊከ ቀደመ። ዲብ ዮም 12 ማዮ እግል አንፋር ፖሊስ አቅሊም ምግብ ወመክተብ መርከዚ እታ ለወደዩ ሲምናር አሰይድ አለምሰገድ ርዙቅ ታሪክ ኤረትርያ እብ ዋጅብ እግል ልትወሰቅ ወልትከተብ፣ አንፋር ፖሊስ ክም ክሉ መዋጥን ዲብ ታሪኮም እዩሳም እግል ልግብኦ ወአምሮም እግል ልካፍሎ አትፋቀደ። ለህሌናሁ ዘመን ኤረትርያ መስኩበታ እንዴ ዐቅበት ትሄርር እቱ ለህሌት፣ እብ ፈድል ፈዛዐት ወውሕደት ሸዐባ ወማርሒታ ክምሰልቱ እንዴ ሸርሐ፣ ለጸንሐ ክላፋት ኖስከ ባልሖቱ፣ ሐሸሞት ቃኑን ክምሰልሁመ፣ ሐሸሞት ሕድ ለአስበቃ ገቢልና፣ ዲብ እሊ መጃል እሊ ፍገሪት ዐባይ ክምሰልቡ ለሸርሐ አሰይድ አለምሰገድ፣ እሊ ሕሽሞታት እሊ እብ ዋጅብ እግል ልትዐቀብ ወልትወራረስ ክምሰል ወጅቡ ትወሳ። ቃይድ ፖሊስ ኤረትርያ ኮሎኔል መሓሪ ጸጋይ እት ለሀበያ ናይ መከለሲ ከሊመት፣ አንፋር ፖሊስ አምሮም እግል ልወቅሎ፣ ክትበት ታሪክ እግል ልቅሮ ወእብ ዋጅብ እንዴ ፈህመው፣ ዲበ ተለ አጅያል እግል ለሓሉፉ ትፋና። ከበር እስትሽሃድ። ዲብ ውዛረት ዐመል ወመንገፎ እጅትማዕየት ልትራዔ ለጸንሐ ገዲም መናድል እስቲፋኖስ ተወልደ ብርሌ፣ ዲብ ዮም 12 ማዮ ዲብ 73 ሰነት ዕምሩ እብ ሕማም አስተሽሀደ። ዲብ ወሬሕ ፌብርዋሪ ሰነት 1975 ዲብ ተንዚም ቅዋት ተሕሪር ሸዕብያ ለአትሓበረ መናድል እስቲፋኖስ ተወልደ ዲብ ንዳል እግል ሕርየት ዲብ ዴሽ አገር እንዴ ትወዘዐ እብ መትሰባል እግል ሸዕቡ ወወጠኑ ለከድመ ምሔርባይ ቱ። ገዲም ምናድል እስቲፋኖስ ተወልደ በዐል ፈራዕ ወእብ ስስ ውላድ ቱ። ዓደት ቀብሩ ህዬ ዮም 13 ማዮ ሰርምዕል ዲብ መቅበረት ሹሀዳ አስመረ ተመት። ፈሬዕ ውዛረት ዐመል ወደማነት እጅትማዕየት አቅሊም ምግብ እብ እስትሽሃድ ገዲም ምናድል እስቲፋኖስ ተወልደ ለአትሰምዐየ ሐዘን መሪር ዲብ ሸሬሕ፣ እግል ዓኢለቱ ወመልህያም ንዳሉ ኤማን ወሰብር ለሀበኩም ልብል። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። ቻይና እድንያይ ቀዋኒን ሕዱድ ክምሰል ተሐሽም እንዴ ሐበረት እባ ቀድየት ምን አውስትራልያ ለአትቀደመት ዲበ ሸክወት ነክረት። አውስትራልያ ሐቴ መርከብ ጀሳሰት ቻይና ዲብ አብሑረ ክምሰል አቴት ወእለ ህዬ እድንያይ ቃኑን ለአትከይድ ምስዳር ክምሰልታ ዮም 13 ማዮ ክምሰል ሸኬት ልትሐበር። እሊ ሸካዊ ወነኪር ኢመፋሀመት ዲብሎማስየት ክልኤ ለደውለት ለኬልም ክምሰልቱ አምራም ስያሰት ሸርሖ ህለው። አውስትራልያ ቀድረተ ዐስከርየተ እግል ተአደቅብ፣ ምስል ድወል ምውዳቅ ጸሓይ ዕላቀተ ጠውር ክምሰል ህሌት፣ ወምን አሜሪከ ወብሪጣንያ ሳብማሪናት እግል ተአትርብ ለወዴቱ እትፋቅ፣ ቻይና ለአስተህደፈ ክምሰልቱ ልትቀየም። ለእትፋቅ አምን ወሜዛን ዐስከርየት መንጠቀት ኤስያ ፓሲፊክ ዲብ ብቆት ለአካሬ ክምሰልቱ ቻይና ወሩስያ ለልትረከበ ዲበን ድወል ሸርሐ። ዮም 13 ማዮ ዲብ ሱርያ አቅሊም ሐለብ እባ ለገብአ ህጁም ሚሳይል 12 አንፋር ዴሽ ናይለ ዐድ ክምሰል ቀተለው ወሐድ 14 ብዕዳም ክምሰል ተሓከረው ወሳይል እዕላም ሐበረያ። ለህጁም ቀሪሙ እሙር ምንመ ኢሀላ፣ ዲብ ሱርያ መትአታታይ እበ ለወድያ ድወል ምውዳቅ ጸሓይ ለአትመወላ ወለአትነዘማ ክምሰል ገብእ ሰብ መዝ ሱርያ ለሐብሮ ህለው። ሕኩመት ሱርያ ዲብ ዐዳ ለነሽጦ እርሃብይን እብ ድወል ምውዳቅ ጸሓይ ሰዳይት ስላሕ፣ አድውየት ወብዕድ ክምሰል ገብእ እግሎም ትሸኬ። እብ ብዕድ እንክር፣ እብ እስራኤል ለገብአ እግል ልግበእ ክምሰል ቀድር ገሌ ጀሃት ለአሽሮ ህለው። እት ሱርያ መትአታታይ ካርጅ ለአሰበበዩ ነዓር አምን ወዐስከርየት እት ሰነት 2011 ክምሰል ቀንጸ፣ ዝያድ 350,000 አንፋር ክምሰል ሞተው ዲቡ ወመላይን ክምሰል ሸዕተረው ተቃሪር ምነ ደውለት ለአክድ። ፊንላንድ ምስል ሕልፍ ቅብለት አትላንቲክ በህለት ኔቶ እግል ትትሓበር ለባቱ ኤታን ዲብ መዓል ሐቆ አውዐለቱ፣ በሊስ ሻፍግ ክምሰል ተህይብ እቱ ሩስያ ሐዘረት። ለኤታን አምን ቅብለት አውሮጳ እብ ፍንቱይ ህዬ፣ አምን ሩስያ ክምሰል ለሀድድ ለሐበረት ውዛረት ካርጀት ሩስያ፣ ግምሽ ክምሰል ኢተአዝም ምኑ አከደት። ፊንላንድ ምስል ሩስያ ሰበት ትትሓደድ ወእትሊ ለመጽእ ሰለስ አምዔላት እተ ሕልፍ እግል ትእቴ ሰኣል ክምሰል ቀደመተ ልትሸራሕ። ሽዌደንመ ሕድ ለሸብህ ሰኣል እግል ትቀድም ትትሳሰ ክምሰል ህሌት ወሩስያ ምን ቅሩብ ታብዑ ክምሰል ህሌት ተሐብር ህሌት። ኔቶ ዲብ ምፍጋር ጸሓይ ወቅብለት ኤሮጳ ወድዩ ለሀላ መትመዳድ፣ ሩስያ እግል ከርደኖት ለሀደፉ ክምሰልቱ ደውለት ሩስያ ትሸኬ ጻንሐት ተ። ሓይሳም ወሓይሳት ናይ እለ ሳዐት አክባር እግል አትምም፣ አርእስ አክባር እብ ድግማን። ርኢስ ኢሰያስ አፈወርቂ እብ ሞት ርኢስ እማራት ርሳለት ሐዘን ነድአ። በዐል ሰልጠት ዕጨይ ወሐይዋናት ከደን፣ ዐቂብ ገማል ዕጨይ ወሐይዋናት ከደን ለአከስስ መሕበር ጎማት ወደ። መክተብ ዕሙማይት መሓሰበት ኤረትርያ ናይ ከርስ ተእሂል ሀበ። ቻይና ምን አውስትራልያ ለአትቀደመት ዲያ ሸክወት ነክረት። ዲብ ሱርያ እብ ህጁም ሚሳይል አንፋር ምን ዴሽ ለደውለት ቀተለው። ሩስያ መትሓባር ፊንላንድ ምስል ሕልፍ ኔቶ ትትቃወም። ሓይሳም ወሓይሳት አክባር እትለ ተመ፣ ደሐን መየው።